ܝܘܠܦܢܝܬܐ ܕܡܠܘܐܐ ܠܘܣܝܐ ܢܝܩܘ، ܣܕܪܐ ܫܬܝܬܝܐ، ܡܢܬܐ ܩܕܡܝܐ. ܝܠܘܦ̈ܐ، ܡܛܐ ܠܢ ܡܘܚܕܕܐ ܦܐܬܐ ܕ8، ܦܣܘܩܐ ܕܚܬܢܝܬܐ ܘܛܘܝܐ ܗܘܐ ܠܒܘܟܪܢܐ. ܐܡܪܝ ܛܠܘܟܘܢ ܘܠܝܬܐ ܝܠܗ، ܘܬܘ ܫܪܝ ܠܗ ܘܕܐ ܐܢܐ ܘܐܚܬܘܢ ܡܘܚܕܕܐ، ܚܙܢ ܐܝܬܠܘܟܘܢ ܚܠܛܐ ܩܕ ܡܕܪܣܝܬܘܢ ܠܗ. ܐܝܬܠܢ ܚܫܚܬܐ ܕܪܚ ܠܗ، ܡܠܚܡܚ ܠܗ ܩܐ ܣܦܩܘܬܐ. ܚܫܚܬܐ ܐܝܢܝ ܝܠܗ؟ ܕܘܪܬܐ ܕܢܝܬܪܘܓܝܢ، ܕܘܪܬܐ ܕܟܪܒܘܢ ܐܘܟܣܝܓܝܢ، ܦܝܫܘܬܐ، ܕܘܪܬܐ ܕܡܝܐ ܗܘܓܢܬܐ، ܠܒܝܕܘܬܐ، ܢܦܠܬܐ، ܪܨܢܐ. ܚܕ، ܚܕ. ܡܪܦܝ ܥܝܬܐ ܡܝܗܝ ܡܢ ܬܚܝܬܝܗܝ ܒܐܘܪܚܐ ܦܝܫܐ ܝܕܥܬܐ ܪܨܢܐ. ܬܪܝ، ܐܡܘܢܝܐ ܝܠܗ ܐܣܟܝܡܐ ܡܢ ܐܣܟܝܡܐ ܕܗܘܦܐ ܐܪܥܝܐ، ܡܨܝ ܒܟܬܝܪܝܐ ܕܚܝܝ ܓܘ ܥܦܪܐ ܘܣܬܬܝ ܠܗ ܐܝܟ ܡܢܬܐ ܡܢ ܬܪܝ ܐܣܟܝܡܐ. ܡܐ ܡܢܕܝ ܝܠܗ ܐܢܝ؟ ܢܝܬܪܬ، العفو، ܣܬܬܝ ܠܗ ܐܝܟ ܡܢܬܐ ܡܢ ܕܘܪܬܐ ܕܢܝܬܪܘܓܝܢ. ܕܘܪܬܐ ܕܢܝܬܪܘܓܝܢ. ܬܪܝ، ܟܬܒܝܬܘܢ ܣܦܝܩܐ ܕܘܪܬܐ ܕܢܝܬܪܘܓܝܢ. ܬܠܬܐ، ܣܦܝܩܐ ܐܝܟ ܡܛܪܐ ܘܬܠܓܐ ܡܢܬܐ ܡܢ ܡܛܪܐ ܘܬܠܓܐ. ܡܐ ܡܢܕܝ ܝܠܗ؟ ܐܘ ܣܦܝܩܐ ܩܕܡܝܐ ܢܦܠܬܐ. ܐܘ ܣܦܝܩܐ ܬܪܝ، ܬܠܬܐ، ܡܢܬܐ ܡܢ ܡܐ ܡܢܕܝ ܝܠܗ؟ ܕܘܪܬܐ ܕܡܝܐ. ܣܦܝܩܐ ܬܪܝ، ܬܠܬܐ، ܕܘܪܬܐ ܕܡܝܐ. ܐܪܒܥܐ، ܐܝܟ ܡܢܬܐ ܡܢ ܣܦܝܩܐ ܡܘܒܕܝ ܥܝܬܐ ܬܪܝܢܐ ܕܐܘܟܣܝܕ ܐܠܟܪܒܘܢ، ܡܪܦܝ ܐܘܟܣܝܓܝܢ. ܡܐ ܡܢܕܝ ܝܠܗ ܕܘܪܬܐ؟ ܕܘܪܬܐ ܕܟܪܒܘܢ ܐܘܟܣܝܓܝܢ. ܒܢܝܢܐ ܒܗܪܝܐ، ܣܦܝܩܐ ܝܠܗ ܬܪܝܢ ܥܡܠܝܬ̈ܐ ܐܢܢܩܝ̈ܐ ܓܘ ܗܝܕܪܘܓܝܢ. ܡܐ ܡܢܕܝ ܝܠܗ؟ ܦܝܫܘܬܐ. ܚܡܫܐ، ܕܪܓܐ ܕܚܡܝܡܘܬܐ ܟܘܦܐ ܓܘ ܥܠܝܐ ܕܐܪܥܐ ܥܒܕܝ ܣܦܝܩܐ ܗܘܓܐ ܕܡܝܐ. ܡܐ ܒܬ ܥܒܕܝ؟ ܠܒܝܕܘܬܐ. ܐܫܬܐ، ܒܬܪ ܣܦܝܩܐ ܡܝܐ ܫܚܠܝܐ ܡܢ ܫܛܚܐ ܕܐܪܥܐ، ܪܝܡ ܗܘܓܐ ܕܡܝܐ ܠܐܪ. ܒܬ ܡܐ؟ ܗܘܓܢܬܐ. ܒܬ ܐܬܚ ܦܐܬܐ ܕ81، ܟܪܘܟ ܐܬܘܬܐ ܕܓܘܒܝܐ ܠܚܝܡܐ. ܚܕ، ܩܦܣ ܡܚܕܘܪܐ ܗܘܠܐ ܪܒܐ، ܩܦܣ ܐܪ ܪܒܐ ܡܢ ܡܐ؟ ܐܝܢܝ ܗܘܦܐ ܒܘܫ ܐܝܬ ܪܒܐ؟ ܐܠܦ، ܗܘܦܐ ܕܢܝܬܪܘܓܝܢ ܒܘܫ ܪܒܐ ܝܠܗ، ܐܡܪܝ ܛܠܘܟܘܢ 78% ܝܠܗ. ܬܪܝ، ܒܥܕܢܐ ܕܦܐܫ ܣܘܬܬܐ ܢܝܬܪܘܓܝܢ ܣܦܝܩܐ، ܐܠܦ، ܕܝܘ ܓܘ ܡܝܐ، ܒܝܬ، ܦܐܫ ܡܘܪܚܫܐ ܡܢ ܒܪܩܐ، ܓܡܠ، ܫܚܠܦ ܠܐܣܟܝܡܐ ܡܨܝܢܬܐ ܠܡܦܠܚܬܐ، ܕܠܬ، ܡܦܪܐ ܦܪܘܬܝܢ. ܕܘܙ، ܓܡܠ، ܕܪܘܠܟ ܚܘܕܪܐ، ܫܚܠܦ ܠܐܣܟܝܡܐ ܡܨܝܢܬܐ ܡܦܠܚܬܐ. ܐܢ ܐܣܟܝܡܐ ܐܝܢܝ ܝܠܗ؟ ܢܝܬܪܬ ܘܐܡܘܢܝܐ ܕܐܡܪܝ ܛܠܘܟܘܢ. ܬܠܬܐ، ܣܘܓܐ ܕܐܘܟܣܝܓܝܢ ܡܒܘܥܐ ܒܢܝܢܐ ܒܗܪܝܐ ܕܒܗܪܐ ܓܘ ܐܝܟܐ؟ ܓܘ ܐܠܦ، ܥܘܐ ܡܛܪܝܐ، ܒܝܬ، ܐܘܩܝܢܘܣܐ، ܓܡܠ، ܥܦܪܐ، ܕܠܬ، ܝܡܬ̈ܐ ܘܢܗܪ̈ܐ. ܐܝܟܐ ܒܘܫ ܒܗܪܐ؟ ܒܝܬ، ܐܘܩܝܢܘܣܐ. ܐܪܒܥܐ، ܒܣܘܓܐ ܚܒܫܝ ܐܕܫ̈ܐ ܕܝܘܩܕܢܐ ܥܠ، ܐܕܫ̈ܐ ܕܝܘܩܕܢܐ ܚܕ ܡܢܕܝ ܕܐܩܕ، ܚܒܫ ܥܠ ܡܐ؟ ܩܝܣܐ ܕܐܩܕ، ܚܒܫ ܥܠ ܡܐ؟ ܐܠܦ، ܢܝܬܪܘܓܝܢ، ܒܝܬ، ܟܪܒܘܢ، ܓܡܠ، ܒܟܬܝܪܝܐ، ܕܠܬ، ܗܘܦܐ. ܕܘܙ، ܒܝܬ، ܟܪܒܘܢ. ܐܘ ܕܝܠܗ ܡܢܬܐ ܡܢ ܬܪܝܢܐ ܕܐܘܟܣܝܕ ܐܠܟܪܒܘܢ. ܒܝܬ، ܟܪܒܘܢ. ܚܡܫܐ، ܐܝܡܢ ܡܢ ܚܘܦܛܐ ܕܒܪܢܫܐ ܠܐ ܡܥܒܕ ܪܝܡܬܐ ܓܘ ܟܡܝܘܬܐ ܬܪܝܢܐ ܕܐܘܟܣܝܕ ܐܠܟܪܒܘܢ ܓܘ ܐܪ؟ ܐܝܢܝ ܡܢ ܕܐܢܐ ܠܐ ܥܒܕ ܪܝܡܬܐ ܬܪܝܢܐ ܕܐܘܟܣܝܕ ܐܠܟܪܒܘܢ ܓܘ ܐܪ؟ ܐܠܦ، ܩܛܥܬܐ ܕܐܝܠܢ̈ܐ، ܒܝܬ، ܝܩܕܬܐ ܕܝܘܩܕܢ̈ܐ، ܓܡܠ، ܙܪܥܬܐ ܕܐܝܠܢ̈ܐ، ܕܠܬ، ܠܐ ܝܠܗ ܡܢ ܦܘܢܝܐ ܩܕܝܡ، ܝܥܢܝ ܟܘ ܚܕ ܡܢ ܕܐܢܐ. ܐܝܢܝ ܝܠܗ ܕܘܙ؟ ܓܡܠ، ܙܪܥܬܐ ܕܐܝܠܢ̈ܐ. ܐܫܬܐ، ܦܐܫ ܡܣܘܬܬܐ ܣܘܓܐ ܕܢܝܬܪܘܓܝܢ ܡܨܥܬ، ܡܛ ܡܣܘܬܬܐ ܢܝܬܪܘܓܝܢ ܓܘ ܥܦܪܐ ܡܨܥܬ ܡܢܝ؟ ܒܪܩܐ، ܫܘܥܐ، ܒܟܬܝܪܝܐ، ܐܢ ܡܝܐ. ܓܡܠ، ܒܟܬܝܪܝܐ. ܐܝܐ ܝܠܗ ܕܘܙ. ܝܠܘܦ̈ܐ، ܦܪܩ ܠܢ ܡܢ ܦܣܘܩܐ ܕܚܕ، ܒܬ ܐܬܚ ܦܣܘܩܐ ܕܬܪܝ، ܘܗܘ ܕܝܠܗ ܒܘܬ ܥܩܒܬܐ ܟܝܢܝܬܐ. ܥܩܒܬܐ ܟܝܢܝܬܐ. العفو، ܥܩܒܬܐ ܟܝܢܝܬܐ. ܩܕܡ ܕܡܐܫܪܚ ܠܝ ܘܫܪܚܚ ܠܝ، ܣܒܒ ܩܕ ܟܬܒܐ ܪܒܐ ܝܠܗ، ܝܥܢܝ ܒܬܠܩܝܬܘܢ ܓܘ ܕܝܗ. ܥܩܒܬܐ ܟܝܢܝܬܐ، ܬܪܝ ܥܩܒܝ̈ܬܐ ܐܝܬܠܢ، ܫܪܘܝܬܐ ܘܥܩܒܬܐ ܬܪܝܢܬܐ. ܥܩܒܬܐ، ܝܥܢܝ ܚܕ ܡܢܕܝ ܕܒܪܐ بالتسلسل. ܕܐ ܐܚܬܘܢ رأسا ܗܘܬ ܒܝܫ ܓܘܪܐ ܕܚܕ ܣܕܪܐ ܕܐܫܬܐ، ܠܐ. ܗܘܬܘܢ ܡܫܘܪܝܐ ܡܐ ܙܥܘܪܐ ܗܘܝܬܘܢ ܗܘܐ ܡܢ روضة، ܚܪܝܐ تمهيدي، ܚܪܝܐ ܣܕܪܐ ܚܕ، ܬܪܝ، ܗܡ ܛܠܝܟܘܢ ܠܐܫܬܐ. ܝܥܢܝ ܒܪܝܐ ܐܡܪܢ ܛܠܝܟܘܢ، ܐܚܬܘܢ ܩܕ تمهيدي ܗܘܝܬܘܢ ܗܘܐ ܘرأسا ܣܩܠܝܟܘܢ ܣܕܪܐ ܕܐܫܬܐ، ܠܐ. ܓܪܓ ܐܡܪܢ تمهيدي، روضة، تمهيدي، ܣܕܪܐ ܕܚܕ ܘܬܪܝ ܘܬܠܬܐ ܘܐܪܒܥܐ، ܚܡܫܐ، ܗܡ ܛܠܝܟܘܢ ܠܐܫܬܐ. ܐܝܐ ܐܡܪܚ ܠܗ ܥܩܒܬܐ. ܝܥܢܝ مرحلة ܡܫܩܠܐ ܒܬܪ ܡܫܩܠܐ. ܡܫܩܠܝܬܘܢ، ܘܬܘܝܪ ܩܕ ܡܫܩܠܐ ܗܡ ܛܠܝܟܘܢ ܣܕܪܐ ܕܐܫܬܐ. ܐܦ ܩܕ ܟܝܢܐ، ܐܝܬ ܥܩܒܬܐ. ܕܐܬܚ ܠبرية، صحراء ܝܠܗ. ܐܝ ܥܕܢܐ ܕܐܬܝ ܡܛܪܐ، ܡܐ ܒܪܝ ܓܘ ܕܝܗ؟ ܩܕܡܝܐ ܫܢܬܐ، ܫܢܬܐ ܘܦܛܘܪܝܬܐ. ܐܢܐ ܫܢܬܐ ܘܦܛܘܪܝܬܐ ܒܬܪ ܡܬܚܐ ܕ20، 30 ܫܢ̈ܐ، ܦܝܫܝ ܡܝܬܝ ܩܕ ܥܦܪܐ، ܥܦܪܐ ܦܐܫ ܥܬܝܪܐ ܒܬܗܘܠܐ ܬܘܪܣܝܝܐ. ܐܝ ܥܕܢܐ ܕܗܘܐ ܠܗ ܥܦܪܐ ܥܬܝܪܐ ܒܬܗܘܠܐ ܬܘܪܣܝܝܐ ܘܐܬܝ ܡܛܪܐ، ܡܐ ܒܪܝ؟ ܒܪܝ ܦܝܫܝ ܚܙܣܝܬܐ. ܒܬܪ 20 ܫܢ̈ܐ ܐܚܪ̈ܢܐ، ܐܢܐ ܚܙܣܝܬܐ ܒܪܝ ܘܡܝܬܝ ܩܕ ܥܦܪܐ ܦܫܪܝ، بكتيريا ܦܫܪܐ ܠܗܝ، ܦܝܫܝ ܡܫܩܠܐ ܕܥܙܒܝܐ. ܐܘܐ ܒܘܫ ܪܒܐ ܝܠܗ. ܥܩܪܐ ܐܝܬܠܗ ܥܩܪܐ ܘܐܝܬܠܗ. ܕܐܬܚ ܐܢܐ ܡܫܩܠܐ ܥܙܒܝܐ ܒܬܪ ܟܡܐ ܫܢ̈ܐ، ܒܬܪ 20، 30 ܫܢ̈ܐ، ܐܦ ܐܘܐ ܟܘܫܝܬܐ، ܐܢܐ ܝܥܝܬܐ ܡܝܬܝ، ܘܐܦ ܒܪܝܐ ܚܝܐ ܡܝܬܝ، ܐܝܟܐ ܦܫܪܝ؟ ܩܕ ܥܦܪܐ، ܒܬ ܡܐ؟ ܡܨܥܬ بكتيريا ܦܫܪܐ ܠܗ ܩܕ ܥܦܪܐ، ܒܬ ܦܫܪܢܝܬܐ. ܐܢܝ ܡܐ ܡܙܝܕܝ ܛܥܪܐ؟ ܗܘܠܐ ܬܘܪܣܝܝܐ. ܘܗܪ ܐܝ ܕܡܙܝܕܝ ܛܥܪܐ ܗܘܠܐ ܬܘܪܣܝܝܐ ܦܝܫܐ طبقة ܚܠܡܬܐ ܫܡܢܬܐ ܒܬ ܗܘܠܐ ܬܘܪܣܝܝܐ. ܒܪܝ ܓܘ ܕܝܗ ܡܐ؟ ܐܝܠܢܐ ܕܐܪܙܐ ܘܚܘܠܦܐ. ܡܐ ܐܡܪܚ ܠܗ ܟܢܘܫܬܐ؟ ܟܢܘܫܬܐ ܕܪܘܡܐ، ܘܐܝ ܕܝܠܗ ܚܪܝܬܐ ܡܢ ܡܫܩܠܐ ܕܫܪܘܝܬܐ. ܗܘܪܬ ܠܢ ܥܩܒܬܐ، ܕܒܬ ܐܬܚ ܡܐܫܪܚ ܠܝ. ܥܩܒܬܐ ܦܐܬܐ 86، ܐܘܠܘܠ، ܓܪܓܐ ܕ5. ܫܘܚܠܦܐ ܡܕܪܓܐ. ܫܘܚܠܦܐ ܡܕܪܓܐ ܠܛܟܣܐ ܡܚܕܘܪܝܐ ܕܒܪܐ ܚܕܟܡܐ ܓܗ̈ܐ ܡܬܚܐ ܕܐܠܦܝ̈ܐ ܕܫܢ̈ܐ. ܡܬܚܐ ܕܐܠܦܝ̈ܐ ܕܫܢ̈ܐ ܗܠ ܕܒܪܝܐ ܐܝܠܢܐ ܕܐܪܙܐ ܘܚܘܠܦܐ. ܡܬܚܐ ܕܐܠܦܝ̈ܐ ܕܫܢ̈ܐ، ܗܠ ܡܬܚܐ ܕܐܠܦܝ̈ܐ ܕܫܢ̈ܐ ܩܪܐ ܥܩܒܬܐ. ܥܩܒܬܐ. ܐܝܬܠܢ ܐܟܐ ܘܡܫܩܠܐ ܩܕܡܝܐ، ܐܝܬܠܢ ܒܪܝܐ ܚܝܐ ܦܩܘܕܐ، ܐܝܟ ܫܢܬܐ ܘܦܛܘܪܝܬܐ. ܡܐ ܡܢܕܝ ܝܠܗ ܝܥܝܬܐ ܦܩܘܕܐ؟ ܝܠܗ، ܗܘܪ ܓܘ ܢܙܪܐ، ܝܠܗ ܝܥܝܬܐ ܩܕܡܝܐ ܕܟܘܫܝ ܦܢܝܬܐ ܣܦܝܩܬܐ. ܦܢܝܬܐ ܣܦܝܩܬܐ ܝܠܗ، ܐܢܝ ܝܥܝܬܐ ܩܕܡܝܐ ܕܒܪܝ ܓܘ ܕܝܗ ܕܟܘܫܝ، ܐܠܐ ܕܝܗ ܐܡܪܚ ܠܗ ܝܥܝܬܐ ܦܩܘܕܐ. ܩܕܡܝܐ ܕܝܢ ܦܩܕܝ ܠܕܗܝ ܐܪܥܐ، ܐܪܥܐ ܣܦܝܩܬܐ. ܝܥܝܬܐ ܦܩܘܕܐ، ܗܠ ܣܦܝܩܬܐ. ܕܐܬܚ ܠܐܟܐ، ܡܫܩܠܐ، ܐܘ ܕܝܠܗ ܝܥܝܬܐ ܦܩܘܕܐ، ܐܢܝ ܕܝܠܗ ܡܫܩܠܐ ܩܕܡܝܐ، ܝܚܘܫܝ ܥܠ ܡܐ؟ ܥܠ ܦܛܘܪܝܬܐ ܘܫܢܬܐ. ܐܢܝ ܕܝܠܗ ܝܥܝܬܐ ܠܐ ܡܥܢܝܐ، ܠܝܬ ܠܗ ܠܐ ܥܩܪܐ ܘܠܐ ܫܩܐ ܘܠܐ ܛܪܦܐ. ܣܒܒ ܐܢܝ أول ما ܕܝܠܗ ܦܩܕܬܐ ܩܕ ܕܗܝ ܐܪܥܐ ܣܦܝܩܬܐ ܓܪܓ ܗܘܝ ܦܫܝܛܐ ܪܒܐ. ܣܒܒ ܐܪܥܐ ܠܝܬ ܠܗ ܗܘܠܐ ܬܘܪܣܝܐ ܕܐܘܐ ܠܗܝ ܛܘܪܝܬܐ ܘܛܫܩܐ ܘܛܪܦܐ. ܐܝܟ ܐܝܠܢܐ ܕܐܪܙܐ ܘܚܘܠܦܐ ܐܢܐ. ܕܐܬܚ ܡܫܩܠܐ ܬܪܝ، ܦܐܬܐ 87، ܘܠܐ، ܡܫܩܠܐ ܕܚܙܙܝܬܐ. ܡܫܩܠܐ ܕܚܙܙܝܬܐ. ܟܬܒ ܠܐܟܐ ܕܦܬܪ ܕܝܘܟܘܢ ܝܠܘܦ̈ܐ. ܐܘ ملخص ܝܠܗ ܕܥܩܒܬܐ. ܡܫܩܠܐ ܕܚܙܙܝܬܐ. ܗܘ ܠܐܟܐ ܩܕ ܟܬܒܐ ܒܣ شرح ܝܠܗ ܪܒܐ. ܩܦܣ ܚܙܙܐ ܟܡܝܘܬܐ ܓܘܪܐ ܡܢ ܗܘܠܐ ܗܕܡܝܐ ܙܝܘܕܐ ܕܛܝܪ̈ܐ، ܟܕ ܡܙܝܕ ܐܢܝ ܡܢܕܝܢ̈ܐ ܪܒܐ ܡܢ ܗܘܠܐ ܬܘܪܣܝܐ ܠܥܦܪܐ، ܐܝܟ ܕܐܡܪܝ ܛܠܝܟܘܢ، زايد عمقا ܡܢܝܚܘܬܐ، ܡܢܝܚܘܬܐ ܐܝ طبقة ܒܙܝܕܐ عمقا ܕܝܗ. طبقة ܬܠܬܐ، ܘܐܝ ܝܠܗ ܡܫܩܠܐ ܥܣܒܝܐ. ܡܫܩܠܐ ܥܣܒܝܐ. ܦܝܫ ܠܗ ܒܘܫ ܥܡܘܩܐ ܘܒܘܫ ܥܬܝܪܐ ܒܗܘܠܐ ܬܘܪܣܝܐ، ܕܪܓܐ ܡܠܝܢܐ ܪܘܝܬܐ ܕܝܥܝܬܐ ܕܚܘܠܦܐ ܘܐܝܠܢ̈ܐ. ܦܝܫ ܠܗ طبقة ܒܘܫ ܚܠܡܬܐ، ܐܝܟ ܩܕ ܡܫܩܠܬ ܚܙܙܝܐ ܥܙܒܝܬܐ. ܦܝܫܐ طبقة ܚܠܡܬܐ، ܒܬ ܗܘܐ ܐܘܪܚܐ ܕܪܘܝܬܐ ܕܐܢ ܐܝܠܢ̈ܐ، ܐܪܙܐ ܘܚܘܠܦܐ، ܐܢܝ ܕܝܠܗ ܥܩܪܐ ܪܒܐ ܘܫܩܕܝ ܪܒܐ، ܐܝܠܢ̈ܐ ܓܘܪ̈ܐ. ܐܘ ܡܫܩܠܐ ܐܚܪܝܐ ܝܠܗ ܟܢܘܫܬܐ ܕܪܘܡܐ. ܘܠܐܟܐ ܟܢܘܫܬܐ ܕܪܘܡܐ، ܐܘ ܒܓܘܢܐ ܫܥܘܬܐ، ܘܝܠܗ ܡܫܩܠܐ ܐܚܪܝܐ ܡܢ عملية ܕܥܩܒܬܐ. ܘܐܢ ܠܐ ܒܪܐ ܓܕܫ̈ܐ ܐܝܟ ܦܘܠܟܢ ܘܝܘܩܕܢ̈ܐ، ܒܬ ܦܝܫܐ ܟܢܘܫܬܐ ܕܪܘܡܐ، ܟܢܘܫܝܐ ܕܪܘܡܐ ܥܠ ܐܝܟܢܝܘܬܐ ܕܐܠܦܝ̈ܐ ܕܫܢ̈ܐ. ܟܢܘܫܬܐ ܕܪܘܡܐ ܐܝ ܕܝܠܗ ܡܫܩܠܐ ܐܚܪܝܐ ܡܢ ܥܩܒܬܐ ܘܐܝ ܕܚܒܫܐ ܐܝܠܢ̈ܐ ܕܐܪܙܐ ܘܚܘܠܦܐ. ܐܘ ܡܫܩܠܐ ܕܪܘܡܐ ܐܚܪܝܐ ܦܐܫ ܐܠܦܝ̈ܐ ܕܫܢ̈ܐ، ܠܐ ܫܚܠܦ. ܐܝܡܢ ܫܚܠܦ؟ ܐܠܐ ܒܪܝ ܓܕܫ̈ܐ ܟܝܢܝ̈ܐ، ܐܝܟ ܪܘܕܢܐ ܘܙܘܠܙܠܐ ܘܛܘܦܢܐ. ܡܢ ܒܪܐ ܠܗ ܘܝܘܩܕܢܐ، ܒܪܝ ܝܘܩܕܢܐ ܘܙܘܠܙܠܐ ܘܛܘܦܢܐ، ܡܗܝ ܐܢ ܐܝܠܢ̈ܐ ܟܠܗ، مثلا ܒܪܐ ܠܗ ܝܘܩܕܢܐ، ܐܢ ܐܝܠܢ̈ܐ ܟܠܗ ܒܬ ܬܩܕܝ، ܦܝܫܐ ܐܚܪܢܐ ܐܪܥܐ ܣܦܩܬܐ. ܒܣ ܐܢ ܥܕܢܐ ܕܬܩܕܝ ܒܪܙܪܥܐ ܕܝܢ ܦܐܫ ܓܘ ܥܦܪܐ ܚܘܬ ܕܩܘܛܡܐ. ܥܕܢܐ ܕܐܬܝ ܡܛܪܐ ܡܚܠܝ ܠܗ ܩܘܛܡܐ، ܘܐܢܐ ܒܪܙܪܥܐ ܡܢܒܬ، ܒܪܝ ܐܚܪܢܐ، ܒܪܝ ܩܕܡܝܐ ܦܛܘܪܝܬܐ، ܒܣ ܓܠܓܠ ܕܒܕܐܪ، ܝܥܢܝ ܓܠܓܠ ܐܢܐ ܡܫܩܠܐ ܒܪܝ، ܣܒܒ ܐܪܥܐ ܫܡܝܢܬܐ ܝܠܗ، ܕܗܠ ܓܘ ܒܕ ܕܐܢ ܥܩܒܝܬܐ، ܐܝ ܐܡܪܚ ܠܗ ܥܩܒܬܐ ܬܪܝܢܬܐ، ܐܝ ܒܬܪ ܕܐܢ ܓܕܫ̈ܐ ܟܝܢܝ̈ܐ ܕܟܢܘܫܬܐ ܕܪܘܡܐ، ܒܪܝ ܥܩܒܬܐ ܬܪܝܢܬܐ، ܘܐܚܪܢܐ ܡܫܪܝܐ ܒܢܒܬܐ ܘܪܘܝܐ ܝܥܝܬܐ ܓܘܪܐ ܐܝܟ ܐܝܠܢ̈ܐ، ܘܐܝܠܢ̈ܐ ܕܐܪܙܐ ܘܚܘܠܦܐ. ܐܟܐ ܓܠܕܐ، ܝܥܢܝ ܠܐ ܝܠܗ ܐܟܐ ܐܝܟ ܡܬܚܐ ܕܐܠܦܝ̈ܐ ܕܫܢ̈ܐ ܡܫܪܝܐ ܡܢ ܦܛܘܪܝܬܐ. ܠܐ، ܣܒܒ ܐܟܐ ܐܪܥܐ ܫܡܝܢܬܐ ܝܠܗ، ܐܢܐ ܗܘܠܗ ܩܝܕܐ ܗܘܠܗ ܦܝܫܐ ܓܘ ܥܦܪܐ، طبقة ܚܠܡܬܐ ܝܠܗ، ܒܬܪ 20 ܫܢ̈ܐ ܒܝܡܨܝ ܒܪܝ ܐܝܠܢ̈ܐ ܘܐܝܠܢ̈ܐ ܕܐܪܙܐ ܘܚܘܠܦܐ. ܐܝܬܠܢ ܐܘ سؤال ܝܠܘܦ̈ܐ، ܦܬܐ 87. ܡܐ ܝܠܗ ܡܫܩܠܐ ܩܕܡܝܐ ܘܡܫܩܠܐ ܐܚܪܝܐ ܡܢ ܥܩܒܬܐ ܫܪܘܝܬܐ؟ ܩܕܡܝܐ ܐܝܢܝ ܝܠܗ ܘܐܚܪܝܐ ܐܝܢܝ ܝܠܗ؟ ܐܝܐ ܐܚܬܘܢ ܘܠܝܬܐ ܝܠܗ ܛܠܝܟܘܢ. ܥܩܒܬܐ ܬܪܝܢܬܐ، ܐܝ ܕܩܡ ܫܪܚܢܗ ܛܠܝܟܘܢ ܒܬܪ ܓܕܫ̈ܐ ܟܝܢܝ̈ܐ ܕܒܪܝ، ܐܝܟ ܝܘܩܕܢܐ. ܐܝ ܥܩܒܬܐ ܬܪܝܢܬܐ. ܗܪ ܐܟܐ ܡܐ ܝܠܗ ܒܐܡܪܐ ܦܬܐ 88، ܝܠܗ ܕܥܪܬܐ ܕܛܟܣܐ ܡܚܕܘܪܝܐ ܡܚܪܘܢܐ ܠܟܢܘܫܬܐ ܕܪܘܡܐ ܟܝܢܝܐ ܕܝܠܢܝܐ ܒܝܗ ܣܘܪܗܒܐ ܡܐ ܕܡܫܪܐ. ܝܥܢܝ ܠܐ ܝܠܗ ܐܟܐ ܡܬܚܐ ܕܐܠܦܝ̈ܐ ܕܫܢ̈ܐ، ܣܘܪܗܒܐ ܡܫܪܐ ܕܒܪܝ ܐܝܠܢ̈ܐ. ܐܝܬܠܢ ܐܟܐ ܝܠܘܦ̈ܐ، ܕܐܟܝ ܗܘܝ ܚܕܟܡܐ ܝܘܩܕܢ̈ܐ ܕܥܘܐ ܡܘܬܪܢܐ؟ ܐܡܪܢܝ ܐܟܐ ܒܪܐ ܠܗ ܝܘܩܕܢܐ، ܐܢ ܥܘܐ ܩܕ ܠܗܝ. ܕܐܟܝ ܐܘ ܝܘܩܕܢܐ ܕܐܟܝ ܒܬ ܗܘܐ ܡܘܬܪܢܐ؟ ܡܐ ܒܬ ܗܘܐ ܕܥܦܪܐ ܐܡܪܢ؟ ܦܘܢܝܐ ܟܬܒܘ، ܣܒܒ ܡܦܪܐ ܗܘܠܐ ܬܘܪܣܝܐ ܡܙܝܕܝ ܠܥܦܪܐ. ܐܘܐ ܝܠܗ ܦܘܢܝܐ ܕܝܗ. ܒܬ ܐܬܚ ܠܬܢܝܬܐ، ܦܬܐ 89. ܐܝ ܟܬܒܝܬܘܢ ܠܗ ܓܘ دفتر ܫܘܐܠܐ ܘܦܘܢܝܐ ܕܝܗ مهم ܝܠܗ ܬܐ امتحان ܝܠܘܦ̈ܐ. ܚܕ، ܫܡܗ ܐܪܒܥܐ ܡܫܩܠ̈ܐ ܕܥܩܒܬܐ ܕܒܪܐ ܒܬܪ ܕܥܪܬܐ ܕܢܗܪ̈ܐ ܓܠܝܕܝ̈ܐ. ܐܢܐ ܝܠܗ، ܐܢܐ ܡܫܩܠ̈ܐ، ܦܘܢܝܐ ܕܝܗ ܐܢܐ ܝܠܗ، ܐܢܐ ܐܪܒܥܐ. ܬܪܝ، ܡܐ ܚܫܒܬ ܕܚܙܬ ܒܬܪ 40 ܫܢ̈ܐ ܡܢ ܒܘܠܒܠܐ ܕܦܘܠܟܢܐ ܓܘ ܦܢܝܬܐ ܡܬܚܒܐ؟ ܘܡܢ ܒܬܪ 40 ܫܢ̈ܐ ܒܪܐ ܠܗ ܦܘܠܟܢܐ، ܐܟܐ ܐܝܠܢܐ ܝܠܗ، ܒܪܐ ܠܗ ܦܘܠܟܢܐ، ܒܬܪ 40 ܫܢ̈ܐ ܡܐ ܒܚܙܚ؟ ܡܐ ܒܪܝܐ؟ ܥܩܒܬܐ ܬܪܝܢܬܐ، ܡܐ ܒܪܝ؟ ܒܬܪ 40 ܫܢ̈ܐ ܒܪܝ ܐܝܠܢ̈ܐ ܕܚܘܠܦܐ ܘܐܪܙܐ. ܦܘܢܝܐ، ܐܝܠܢ̈ܐ ܕܐܪܙܐ ܘܨܢܘܒܪ ܐܢ ܚܘܠܦܐ. ܐܪܒܥܐ، ܠܐ، ܐܪܒܥܐ شرح ܝܠܗ شفهي. ܚܡܫܐ، ܡܫܩܠܐ ܝܬܝܪ ܣܬܝܬܐ ܓܘ ܥܡܠܝܬܐ ܕܥܩܒܬܐ. ܐܝܢܝ ܝܠܗ ܒܘܫ ܣܬܝܬܐ، ثابت ܪܒܐ، ܡܬܚܐ ܕܟܡܐ ܫܢ̈ܐ ܠܐ ܫܩܠܦ، ܐܠܐ ܒܪܝ ܓܘ ܟܝܢܝܐ. ܐܝܢܝ ܝܠܗ؟ ܐܠܦ، ܟܢܘܫܝܐ ܥܙܒܝܐ، ܒܝܬ، ܡܫܩܠܐ ܦܩܘܕܐ، ܓܡܠ، ܟܢܘܫܝܐ ܕܪܘܡܐ، ܕܠܬ، ܡܫܩܠܐ ܚܙܘܙܝܬܐ. ܐܝܢܝ ܝܠܗ؟ ܓܡܠ، ܟܢܘܫܬܐ ܕܪܘܡܐ. ܐܝ ܕܝܠܗ ܐܝ ܚܪܝܬܐ. ܕܒܬ ܐܬܚ ܠܐܟܐ، ܕܐܟܝ ܫܩܠ ܒܪܢܫܐ ܛܟܣܐ ܡܚܕܘܪܝܐ. ܒܪܢܫܐ ܐܝܬܠܗ ܓܪܐ ܓܘܪܐ ܓܘ ܫܚܠܦܬܐ ܕܛܟܣܐ ܡܚܕܘܪܝܐ. ܫܟܝܢܐ ܙܝܕ ܠܗ، ܡܢ ܫܟܝܢܐ ܙܝܕ ܠܗ ܡܐ ܝܘܦܐ ܠܗ؟ ܝܘܦܐ ܠܗ ܡܫܟܢ̈ܐ، ܝܘܦܐ ܠܗ ܨܢܘܥܝܬ̈ܐ، ܝܘܦܐ ܠܗ ܠܒܫ̈ܐ، ܝܘܦܐ ܠܗ ܡܐܟܠܐ، ܝܘܦܐ ܠܗ ܐܪܥܬܐ ܕܙܪܥܝ، ܝܘܦܐ ܠܗ ܩܪܦܢܬܐ ܕܐܘܪ̈ܚܬܐ، ܡܛܪܣܬܐ ܕܐܘܪ̈ܚܬܐ، ܝܘܦܐ ܠܗ ܫܘܩ̈ܐ، ܝܘܦܐ ܠܗ ܡܕܪܫ̈ܐ. ܐܢܐ ܟܠܗ ܐܢ ܡܢܕܝܢ̈ܐ ܕܐܟܝ ܬܪܣܝ؟ ܒܘܬ ܨܢܘܥܝܬ̈ܐ. ܐܢܐ ܨܢܘܥܝܬ̈ܐ ܡܐ ܡܪܦܝ، ܡܐ ܝܘܦܐ ܠܗ؟ ܝܘܦܐ ܠܗ ܚܦܪ̈ܐ. ܝܘܦܐ ܠܗ ܚܦܪ̈ܐ، ܐܝܟ ܢܦܛܐ، ܐܝܟ ܦܬܪܘܠ، ܐܝܟ ܝܚܕܐ ܚܦܘܪܝܐ، ܬܕ ܡܦܠܚܝ ܠܗ مصنع. ܐܢܐ مصنع ܡܐ ܡܪܦܝ؟ ܬܪܝܢܐ ܕأكسيد الكربون ܓܘ ܐܥܪ، ܫܚܬܐ. ܐܢܐ ܟܠܗ ܡܐ ܒܬ ܥܒܕܝ؟ ܒܬ ܥܒܕܝ ܛܢܦܘܬܐ ܓܘ ܕܐܥܪ. ܒܪܢܫܐ ܐܝܬܠܗ ܓܪܐ ܪܫܝܐ ܓܘ ܫܚܠܦܬܐ ܕܛܟܣܐ ܡܚܕܘܪܝܐ. ܐܝܬܠܗ، ܘܐܝܬܠܗ ܓܪܐ ܙܐ ܪܒܐ ܬܐ ܡܛܪܣܬܐ ܕܝܗ. ܒܘܬ ܡܐ؟ ܙܪܥܝܬܐ، ܒܘܬ ܙܪܥܬܐ، ܙܪܥܬܐ ܕܓܢܝܬ̈ܐ، ܙܪܥܬܐ ܕܐܝܠܢ̈ܐ، ܘܡܕܥܪܬܐ ܕܚܦܘܪ، ܡܛܡܪܝܬܐ، ܡܕܥܪܬܐ ܕܥܦܪܐ ܕܝܢ، ܐܝ ܥܕܢܐ ܕܚܦܪܝ ܬܕ ܡܛܝ ܠܕܚܦܪ̈ܐ، ܡܛܡܘܪܐ، ܥܒܕܝ ܡܛܡܘܪܐ، مناجم، ܓܪܓ ܡܕܝܪܝ ܠܥܦܪܐ ܘܙܪܥܝ ܪܫܐ ܕܝܗ. ܒܘܬ ܕܗܝ ܐܘܪܚܐ ܐܝܬܠܗ ܓܪܐ ܒܪܢܫܐ ܬܐ ܡܛܪܣܬܐ ܕܛܟܣܐ ܡܚܕܘܪܝܐ، ܡܕܥܪܗ ܐܝܟ ܕܗܘܐ ܬܕ ܟܢܘܫܝܬ̈ܐ ܚܝܘܬܢܝ̈ܐ ܕܠܐ ܡܝܬܝ. ܐܝܬܠܢ ܐܟܐ ܛܢܦܘܬܐ. ܐܝ ܕܝ ܒܪܢܫܐ ܩܡ ܥܒܕ ܠܗ ܛܢܦܘܬܐ ܓܘ ܕܐܥܪ ܒܘܬ ܕܐܢܝ ܡܢܕܝܢ̈ܐ ܩܡ ܬܚܪܢܐ ܛܠܝܟܘܢ. ܛܢܦܘܬܐ ܡܐ ܡܢܕܝ ܝܠܗ؟ ܥܠ، ܦܐܫ ܐܡܝܪܐ ܫܡܐ ܕܛܢܦܘܬܐ ܥܠ ܟܠ ܐܕܫܐ ܡܢ ܙܝܘܕܐ ܕܝܠܗ ܡܢܚܝܐ ܒܛܟܣܐ ܡܚܕܘܪܝܐ ܡܬܚܒܐ. ܙܝܘܕܐ ܐܝܢܝ ܝܠܗ؟ ܐܝܟ ܬܪܝܢܐ ܕأكسيد الكربون، ܐܝܟ ܗܘܦ ܐܚܪܢܐ، ܐܝܟ أكسيد النتريك، ܬܪܝܢܐ ܕأكسيد النيتروجين. ܐܝ ܕܒܪܝ ܡܛܪܐ ܚܡܘܨܝܐ، ܐܢܐ متعلق ܝܠܗ ܒܛܢܦܘܬܐ، ܛܢܦܐ. ܡܛܪܐ ܚܡܘܨܝܐ، ܛܢܦܘܬܐ. ܐܘܐ تعريف ܛܢܦܘܬܐ ܗܠ ܡܬܚܒܐ. ܕܐܬܚ ܠܕܡܛܪܐ ܚܡܘܨܝܐ. ܐܢܝ ܕܝ ܡܪܦܝ ܗܘܦܐ ܣܡܢ̈ܐ ܓܘ ܕܐܥܪ. ܕܐܬܚ ܠܐܟܐ ܒܬ ܡܩܕܬܐ ܕܝܘܩܕܢܐ. ܚܘܪ ܠܐܟܐ ܐܘܠܘܠ ܝܠܘܦܐ ܦܬܐ 93، ܦܪܐ ܡܢ ܝܩܕܬܐ ܕܝܘܩܕܢܐ ܚܦܪܝܐ ܛܢܦܘܬܐ ܒܘܫ ܡܚܪܘܢܬܐ ܐܝܟ ܛܢܦܘܬܐ ܕܗܘܐ ܘܡܛܪܐ ܚܡܘܨܝܐ. ܘܡܛܘܪܐ ܘܡܪܟܒܝܬܐ، ܚܘܪ ܠܐܟܐ ܡܛܘܪܐ ܘܡܪܟܒܝܬܐ ܡܐ ܡܪܦܝ؟ ܗܘܦܐ ܚܒܫܝ ܥܠ أكسيد النيتروجين ܘܬܪܝܢܐ ܕأكسيد الكبريتيك. ܡܛܘܪܐ ܡܐ ܘܪܕܝܬܐ ܡܐ ܡܪܦܝ ܐܢܝ ܗܘܦܐ، ܐܢܐ ܬܪܝ ܗܘܦܐ، ܐܢܝ ܕܝܠܗܝ ܣܡܢ̈ܐ. ܘܐܢܝ ܐܢ ܒܥܕܢܐ ܕܚܒܛ ܗܘܓܐ ܕܡܝܐ ܕܐܝܬ ܓܘ ܗܘܐ ܥܡ ܐܢܝ ܗܘܦܐ، ܥܕܢܐ ܒܪܝܐ ܢܦܠܬܐ ܡܛܪܐ. ܐܝ ܡܛܪܐ ܒܚܒܛܐ ܒܕܐܢܝ ܬܪܝ ܗܘܦܐ، أكسيد النيتروجين ܘܬܪܝܢܐ ܕأكسيد الكبريتيك. ܥܕܢܐ ܡܚܝܕܝ ܡܢ ܗܘܓܐ، ܡܢ ܡܝܐ، ܢܦܠܬܐ ܕܨܠܝܐ ܡܢ ܗܘܓܐ ܕܡܝܐ ܓܘ ܗܘܐ ܥܡ ܐܢܝ ܗܘܦܐ، ܬܪܨ ܚܡܘܨܐ ܕܢܬܪܝܟ ܘܚܡܘܨܐ ܕܟܒܪܝܬܝܟ. ܬܪܨ ܐܢܐ ܬܪܝ ܗܘܦܐ ܣܡܢ̈ܐ، ܚܡܘܨܐ ܕܢܬܪܝܟ ܘܚܡܘܨܐ ܕܟܒܪܝܬܝܟ ܒܨܠܝ ܡܢ ܡܛܪܐ، ܐܝ ܐܡܪܚ ܠܗ ܡܛܪܐ ܚܡܘܨܝܐ. ܒܠܘܬܐ ܕܐܢܝ ܬܪܝ ܗܘܦܐ ܠܥܝܒܐ ܘܢܦܠܝ ܥܠ ܐܪܥܐ ܒܐܣܟܡܐ ܕܡܛܪܐ ܚܡܘܨܝܐ. ܒܚܒܛܝ ܓܘ ܕܡܝܐ ܕܡܛܪܐ ܘܠܦܬܝ ܠܘܬܝ ܦܝܫܝ ܡܝܐ ܘܒܨܠܝ ܡܛܪܐ ܚܡܘܨܝܐ. ܗܘ ܡܛܪܐ ܚܡܘܨܝܐ ܐܟܐ ܠܐ ܝܠܗ واضح ܝܠܘܦܐ، ܦܬܘܚܘ ܡܝܡ، ܓܘ ܕܡܝܕܥܝܬܐ، ܡܝܡ، ܡܛܪܐ ܚܡܘܨܝܐ، ܡܛܪܐ ܗܘܠܗ ܡܛܪܐ ܚܡܨܝܐ، ܡܛܪܐ ܕܢܦܠ ܡܢ ܠܘܬܐ ܕܚܡܘܨܐ ܕܢܝܬܪܝܟ، ܚܡܘܨܐ ܕܟܒܪܝܬܝܟ. ܐܝܐ ܝܠܗ تعريف ܡܛܪܐ ܚܡܘܨܝܐ. ܘܐܢ ܡܛܪܐ ܚܡܘܨܝܐ ܟܡܐ ܢܟܝܐ ܒܬ ܥܒܕܝ ܓܘ ܛܟܣܐ ܡܚܕܘܪܝܐ؟ ܥܒܕ ܠܗ ܡܛܪܐ ܚܡܘܨܝܐ ܢܟܝܢ̈ܐ ܒܐܝܠܢ̈ܐ ܪܒܐ، ܗܠ ܕܚܕܟܡܐ ܐܝܠܢ̈ܐ ܡܝܬ ܠܗܝ ܡܢ ܡܥܒܕܢܘܬܐ. ܐܦ ܡܛܪܐ ܚܡܘܨܝܐ ܥܒܕ ܠܗ ܢܟܝܢ̈ܐ ܒܥܠܬܐ ܡܚܪܒܬܐ ܕܥܦܪܐ ܘܡܚܪܒܝ ܠܗ ܥܦܪܐ، ܐܝܠܢ̈ܐ ܩܡ ܡܚܪܒܝ ܠܗ. ܘܡܛܪܐ ܚܡܘܨܝܐ ܡܫܢܝ ܠܝܡܬܐ. ܐܢ ܡܛܪܐ ܚܡܘܨܝܐ ܐܚܪܝܐ ܐܝܟܐ ܡܫܢܝ؟ ܡܫܢܝ ܠܝܡܬܐ. ܟܕ ܡܨܥܝ ܩܛܠܬܐ ܕܝܥܝܬ̈ܐ ܘܚܝܘܬ̈ܐ ܕܐܝܬ ܓܘܝܗܝ. ܟܡܐ ܝܕܘܥ̈ܐ ܐܝܟ 400 ܡܢ ܝܡܬ̈ܐ ܓܘ ܐܡܪܝܟܐ ܓܪܒܝܬܐ ܚܡܘܨܝܐ ܝܠܗ. ܟܡܐ ܝܥܝܬ̈ܐ ܩܛܠ ܠܗ ܓܘ ܢܗܪ̈ܐ ܘܟܡܐ ܚܝܘܬ̈ܐ ܢܘܢ̈ܐ ܩܡ ܩܛܠܝ ܠܗ ܒܘܬ ܡܛܪܐ ܚܡܘܨܝܐ ܐܢܝ ܕܝܠܗ ܣܡܢ̈ܐ ܬܐ ܒܪܝܐ ܚܝ̈ܐ ܟܠܝܗܝ. ܐܠܐ ܠܐ ܓܠܚܝ ܛܟܣܐ ܡܚܕܘܪܝܐ ܠܢܟܝܢ̈ܐ ܓܘܪ̈ܐ، ܟܕ ܚܕܟܡܐ ܡܢܝܗܝ ܒܠܟܐ ܒܣܡܝ ܡܢܝܚܘܬܐ. ܥܒܐ ܩܛܝܥܬܐ ܩܐ ܛܘܦܣܐ، ܒܠܟܐ ܕܦܝܫܐ ܥܒܐ ܓܗܐ ܐܚܪܬܐ ܛܒܘܬܐ ܕܥܩܒܬܐ. ܘܐܡܪܐ ܡܛܪܐ ܚܡܘܨܝܐ ܡܚܕܘܪܐ ܠܐ ܒܣܡ ܒܕܝܗ ܒܣܘܪܗܒܐ، ܠܐ ܝܠܗ ܐܝܟ ܥܩܒܬܐ، ܐܝܟ ܩܛܥܬܐ ܕܐܝܠܢ̈ܐ. ܒܘܬ ܥܩܒܬܐ ܝܡܨܝ ܡܕܥܪܝ ܠܗ ܛܟܣܐ ܡܚܕܘܪܝܐ ܠܐܝܟܢܝܘܬܐ ܫܠܡܬܐ. ܒܣ ܐܘܦ ܡܛܪܐ ܚܡܘܨܝܐ، ܐܘܦ ܡܩܝܬܐ ܕܝܘܩܕܢ̈ܐ، ܡܛܘܪ̈ܐ ܘܪ̈ܕܝܬܐ ܘܛܝܣܝܬ̈ܐ ܟܠܝܗܝ ܕܝܠܗ ܡܪܐ ܦܘܝ ܗܘܦܐ ܣܡܢܐ، ܐܝ ܥܣܩܐ ܝܠܗ ܕܥܪܬܐ ܕܛܟܣܐ ܡܚܕܘܪܝܐ ܐܝܟ ܕܗܘܐ ܗܘܐ ܩܕܡ. ܐܝܬܠܢ ܐܘ ܫܘܐܠܐ ܦܐܬܐ 93، ܕܐܟܝ ܥܒܕܐ ܨܢܘܥܬܐ ܕܡܦܪܝܢܘܝܬ̈ܐ ܢܟܝܢ̈ܐ ܒܛܟܣܐ ܡܚܕܘܪܝܐ؟ ܐܝܟ ܕܐܡܪܝ ܛܠ، ܕܐܟܝ ܬܥܒܕܐ ܨܢܘܥܝܬ̈ܐ، ܕܐܟܝ ܬܥܒܕܝ ܡܦܪܝܢܘܝܬ̈ܐ ܢܟܝܢ̈ܐ ܒܛܟܣܐ ܡܚܕܘܪܝܐ؟ ܚܘܪܦܘܢܝܐ ܕܝܗ ܝܠܘܦܐ، ܗܪ ܗܘ ܠܐܟܐ ܓܘ ܦܐܬܐ 93، ܐܘ ܠܐ ܟܪ ܗܕܟܐ، ܟܪ ܝܡܝܢܐ ܠܬܚܬ. ܦܠܛ ܡܢ ܡܦܪܝܢܘܝܬ̈ܐ ܚܕܬ̈ܐ ܙܝܘܕܐ، ܗܘܝ ܣܗܡܐ ܪܒܐ ܡܢܝܗܝ ܡܢܟܝܢ̈ܐ، ܥܣܩܘܬܐ ܝܠܗ ܦܪܩܬܐ ܡܢܝܗܝ. ܡܚܪܒܝ ܚܕܟܡܐ ܙܝܘܕܐ ܛܟܣܐ ܡܚܕܘܪܝܐ، ܥܒܪ ܩܛܠܬܐ ܕܒܪܝܐ ܚܝ̈ܐ ܘܬܒܪܬܐ ܕܫܫܠܝܬ̈ܐ ܬܘܪܣܝܝ̈ܐ. ܡܢ ܡܚܪܒܝ ܥܠܠ ܡܢ ܛܢܦܘܬܐ، ܓܘܢܐ ܫܥܘܬܐ، ܡܚܪܒܝ ܚܕܟܡܐ ܙܝܘܕܐ ܛܟܣܐ ܡܚܕܘܪܝܐ، ܥܒܪ ܩܛܠܬܐ ܕܒܪܝܐ ܚܝ̈ܐ ܘܬܒܪܬܐ ܕܫܫܠܝܬ̈ܐ ܬܘܪܣܝܝ̈ܐ. ܕܐܬܚ ܠܫܘܚܠܦ̈ܐ ܓܘܢܚܝ̈ܐ. ܫܘܚܠܦ̈ܐ ܓܘܢܚܝ̈ܐ ܗܘ ܕܥܒܕ ܠܗ ܒܘܠܒܠܐ ܒܝܢ ܬܪܝܢܐ ܕأكسيد الكربون ܘأكسجين. ܐܝܐ ܕܥܒܕ ܠܗ ܛܟܣܐ ܡܚܕܘܪܝܐ ܕܗܘܐ ܛܢܦܐ. ܐܝܬܠܢ ܝܠܘܦܐ ܦܐܬܐ ܕ95، ܬܢܝܬܐ. ܚܕ، ܡܐ ܝܠܗ ܚܘܦܛܐ ܕܒܪܢܫܐ ܕܥܒܕܝ ܢܟܝܢ̈ܐ ܒܛܟܣܐ ܡܚܕܘܪܝܐ؟ ܐܝܢܝ ܚܘܦܛܐ ܕܒܪܢܫܐ ܝܠܗ ܕܥܒܕ ܠܗ ܢܟܝܢ̈ܐ ܒܛܟܣܐ ܡܚܕܘܪܝܐ؟ ܐܝܬܠܢ ܪܒܐ. ܝܩܕܬܐ ܕܡܛܘܪ̈ܐ، ܚܦܪܬܐ ܕܡܛܡܘܪܐ، ܚܦܪܬܐ ܕܡܛܡܘܪܐ، ܝܩܕܬܐ ܕܡܛܘܪ̈ܐ، ܩܦܪܢܬܐ ܕܐܘܪ̈ܚܬܐ، ܙܪܥܬܐ، ܙܪܘܥܬܐ، ܫܟܢܝ ܙܪܘܥܬܐ ܕܗܘ ܬܘܪܣܝܐ، ܩܢܝܬܐ ܥܠ ܡܥܠܐ ܡܢ ܥܘܒܐ ܕܐܪܥܐ، ܘܩܕܬܐ ܕܝܘܩܕܢܐ ܩܡ ܐܡܪܢ ܪܒܐ ܝܠܗ. ܒܢܝܬܐ ܕܡܫܟܢ̈ܐ، ܒܢܝܬܐ ܕܫܘܩ̈ܐ، ܒܢܝܬܐ ܕܡܕܪܫܝܬ̈ܐ، ܐܢܐ ܟܠܝܗܝ ܥܒܕ ܠܗܝ ܛܢܦܐ ܒܛܟܣܐ ܡܚܕܘܪܝܐ، ܣܒܒ ܐܢܐ ܟܠܝܗܝ ܡܢܕܝܢ̈ܐ ܡܐ ܝܦܝ؟ ܝܦܝ ܕܘܟܐ. ܐܝ ܕܘܟܐ ܡܐܝܟܐ ܒܩܢܝ ܠܗ؟ ܡܢ ܕܟܝܢܐ، ܩܝܡܝ ܩܛܥܐ ܐܝܠܢ̈ܐ. ܘܩܝܡܝ ܦܠܘܛܐ ܚܦܪ̈ܐ ܡܢ ܥܘܡܩܐ ܕܐܪܥܐ. ܬܪܝ، ܡܐ ܝܠܗ ܡܛܪܐ ܚܡܘܨܝܐ؟ ܗܪ ܐܝܐ ܡܝܕܥܬܐ ܕܝܗ، ܕܐܡܪܝܢܝ ܐܝܐ ܡܛܪܐ ܬܪܨ ܡܠܘܬܐ ܕܚܡܘܨܐ ܕܢܝܬܪܝܟ ܥܡ ܚܡܘܨܐ ܕܟܒܪܝܬܝܟ. تعريف ܐܘ ܩܕ ܚܪܬܐ ܕܟܬܒܐ، ܩܕ ܡܝܕܥܝܬ̈ܐ ܝܠܘܦ̈ܐ. ܐܝܬܠܢ ܐܟܐ ܬܠܬܐ، ܡܐ ܝܠܗ ܥܣܩܐ ܒܣܡܬܐ ܕܐܪܥܐ ܕܚܦܪܐ ܓܠܝܐ؟ ܐܡܪܬ ܡܐ ܝܠܗ ܥܣܩܐ ܙܚܡܬܐ ܐܝ ܥܕܢܐ ܕܚܦܪܝ ܒܣܡܬܐ ܕܐܪܥܐ ܕܚܦܪܐ ܓܠܝܐ مكشوف ܝܠܗ؟ ܛܡܐ ܝܠܗ ܥܣܩܐ، ܣܒܒ ܐܘܐ ܝܦܐ ܡܕܥܪܬܐ ܕܥܦܪܐ ܝܘܦܐ ܙܪܥܬܐ ܕܐܝܠܢܐ ܫܘܦܐ ܕܝܗ، ܐܝܐ ܝܘܦܐ ܠܗ ܫܢ̈ܐ ܪܒܐ، ܬܕܝܪ ܐܘ ܛܟܣܐ ܡܚܕܘܪܝܐ ܠܐܝܟܢܝܘܬܐ ܫܠܝܡܬܐ. ܚܡܫܐ، ܓܘܒܝܐ ܝܠܗ ܡܛܪ̈ܐ ܚܡܘܨܝ̈ܐ ܠܐ ܦܠܛܝ ܡܢ، ܘܠܡܪܐ ܠܐ ܦܠܛܝ ܡܢ. ܐܠܦ، ܡܪܟܒܝܬܐ، ܒܝܬ، ܡܫܕܝܐ ܕܬܘܚܦܐ، ܡܫܪܝܐ ܕܬܘܚܦܐ، ܓܡܠ، ܡܨܢܥ̈ܐ، ܕܠܬ ܙܪܘܥܬܐ. ܠܐ ܦܠܛ ܡܐ؟ ܗܠܒܬ ܡܢ ܕܠܬ ܙܪܘܥܬܐ. ܙܪܘܥܬܐ. ܬܐܬܚ ܬܘܪܨܐ ܕܛܟܣܐ ܡܚܕܘܪܝܐ، ܝܠܘܦ̈ܐ، ܦܬܐ 98. ܬܘܪܨܐ ܕܛܟܣܐ ܡܚܕܘܪܝܐ. ܐܝܬܠܢܝ ܐܟܐ ܝܕܘܥ ܡܐ ܠܡܪܐ، ܕܪܣܢ ܒܣ ܡܐ ܒܬ ܗܘܐ ܒܣ ܕܐܟܝ ܒܪܝܐ ܬܘܪܨܐ ܕܛܟܣܐ ܡܚܕܘܪܝܐ، ܘܡܐ ܗܘܐ ܠܗ ܩܝܡܬ ܒܝܗ ܠܫܘܬܦܬܐ ܓܘ ܬܘܪܨܐ ܕܛܟܣܐ ܡܚܕܘܪܝܐ. ܘܐܝܬܠܢ ܚܫܚܬܐ ܬܘܪܨܐ، ܘܐܝܬܠܢܝ ܐܪܥܬܐ ܪܛܝܒܐ. ܗܪ ܡܢ ܫܡܐ ܕܝܗ ܬܘܪܨܐ. ܘܐܝܬܠܢܝ ܐܪܥܬܐ ܪܛܝܒܐ. ܬܘܪܨܐ ܕܛܟܣܐ ܡܚܕܘܪܝܐ، ܒܪܢܫܐ ܩܡ ܡܚܪܘ ܠܗ. ܓܪܓ ܡܐ ܥܒܕ؟ ܡܕܥܪܗ ܐܝܟ ܕܗܘܐ ܗܘܐ. ܐܝ ܥܕܢܐ ܕܡܕܥܪܗ ܐܝܟ ܕܗܘܐ ܗܘܐ، ܡܐ ܡܢܕܝ، ܡܐ ܒܬ ܐܡܪܚ ܠܗ؟ ܬܘܪܨܐ. ܬܘܪܨܐ. ܡܛ ܡܕܥܪܗ ܐܝܟ ܕܗܘܐ ܗܘܐ، ܙܪܥ ܫܘܦܐ ܕܝܗ. ܡܛ ܐܡܪܚ ܡܚܦܪܗ، ܓܪܓ ܡܕܥܪܗ ܥܦܪܐ ܕܘܟܐ ܕܝܗ، ܡܠܐ ܠܗ ܘܡܛ ܐܡܪܚ ܥܦܪܐ، ܘܙܪܥ ܠܫܘܦܐ. ܘܙܪܥ ܐܝܠܢ̈ܐ. ܐܝܐ ܐܡܪܚ ܠܗ ܬܘܪܨܐ. ܗܪ ܬܘܪܨܐ ܐܟܐ ܓܘܢܐ ܫܥܘܬܐ ܡܐ ܡܢܕܝ ܝܠܗ؟ ܝܠܗ ܡܝܕܥܬܐ ܕܝܗ ܡܕܥܪܬܐ ܕܛܟܣܐ ܡܚܕܘܪܝܐ ܢܟܝܐ ܐܝܟܢܝܘܬܐ ܫܠܝܡܬܐ، ܡܦܪܐ ܐܡܝܢܘܬܐ ܕܦܝܫܬܐ ܕܟܢܘܫܝܬܐ ܚܝܘܬܢܝܐ. ܗܠ ܚܝܘܬܢܝܐ. ܐܝܐ ܡܝܕܥܬܐ ܕܬܘܪܨܐ. ܡܝܕܥܬܐ ܕܬܘܪܨܐ. ܚܕ ܓܗܐ ܐܚܪܬܐ ܒܩܪܝܢܐ ܛܠܝܟܘܢ، ܝܠܗ ܡܕܥܪܬܐ ܕܛܟܣܐ ܡܚܕܘܪܝܐ ܡܢܟܝܐ ܠܐܝܟܢܝܘܬܐ ܫܠܝܡܬܐ، ܡܦܪܐ ܐܡܝܢܘܬܐ ܕܦܝܫܬܐ ܕܟܢܘܫܝܬܐ ܚܝܘܬܢܝܐ. ܫܩܠܚ ܐܪܥܬܐ ܪܛܝܒܐ، ܒܣ ܠܐ ܦܝܫ ܠܗ ܥܕܢܐ. ܐܪܥܬܐ ܪܛܝܒܐ، ܡܗܙܪܘ ܠܗ ܓܢܝܟܘܢ، ܬܕ ܐܫܪܚ ܠܗ ܐܪܥܬܐ ܪܛܝܒܐ.